အိုချုံလာဆိုင် ရေဒီယို NUG ကို လနွေအထောင်ပန် စကဲကဲထောင်အကိုင်ကျုံတဲ့လဖာနော် မလော်ပလောထောင်ပါ ဖလုံမုန်ထောင်ဖြာတာစကိုင်နော်စီလော။ ချက်ပလန်အနိုင်လ ချောအိုချုံအိုခလိုင် CDM အိုထားချက်လောင်ဒါပန်အို မဘာမပြီးခမလို့ချမ အခါထုံရနော် ခေါင်ပကုတ်ဝန်တူ ဒေါက်တာစောဝေစိုး လော်ဝေဒါချက်ပလန်။ ချောအိုချုံအိုခလိုင် CDM အိုထားချက်လောင်ဒါအို ဘာမပြီးခမလို့ချမ အခါထုံရနော် ခေါင်ပကုတ်ဝန်တူ ဒေါက်တာစောဝေစိုး ပကုတ်ထောင်ဝေ ခေါင်ပယွင် သူနာပြုတေ သားဖွားသဖြောင့်ကျုံ ယာယီကောင်စီတန်နေပိုင်ခါ လော်ဝေဒါစီလော။ လနေမန် ချက်တီကယွင်ယို ထုံဝေအချောင်းလချောင်းရောက်စီလော။ ပ CDM နေပြထားပြီးမီပုံမမော ပတယို အခါယိုဆိုင်ဖို့ တိန်နီထားအိုဝေဒါချက်လောင်ဒါ ပတယန်တရလဖာယို မဘာမဝေဒါနော်စီလော။ မဘာအောင်တိုင်ကိုင်ဖာပြီးဝေဒါစီလော။ ဘာမပြီးခမလို့အခါထုံရနော် ဝန်တူ လော်ဝေဒါစီလော။ ကြောင်ဖို့ ခမလို့တဲ့ယို အခါယိုဆိုင်ဖို့ တုတ်တာ နောင်ချ ချောအိုချုံအိုခလိုင်လဖာ ဘာလူအိုဝေဒါကို မဘာမပြီးဝေဒါနော် ချောအိုချုံအိုခလိုင် CDM ဝန်ထမ်းတဲ့ မဘာမနီအတာလူဝေဒါနော် ဝန်တူ လော်ဝေဒါစီလော။ ချက်ပလန်နိုင်နေ လတကောတနေဒူဒကနော် ကျုပ်ခုံတဝံယို မချုံမနဲ့ချက်တော့တာ ဒီတိုက်လေယာဉ်ကို ခွဲလောင်ဝေဒါပုတ်ချက်ပလန်။ စက်တင်ဘာလခွေတောင် ကီကို 2 နာရီအခါ ပလုတ်တီက လတကောတနေဒူဒကနော် ကျုပ်ခုံတဝံယို မချုံမနဲ့ချက်တော့တာ ဒီတိုက်လေယာဉ် ခွဲလောင်ဝေဒါပုတ်နော် တီရပါစီလော။ ခွဲလောင်ဝေဒါပုတ်ဒီကီ ကပောင်ယူပောင်ကူအို ခါလောင်ဝေဒါတိတ်နာအခုကျုံ တဝံပူချဘာထိုင်အိုဝေဒါနေရနော် တီရပါစီလော။ လတကောတနေဒူဒကနော် ကျုပ်ခုံတဝံယို KNU ပန်ကလန်ထားဝေ တဝံလဖလုံဝုံ ဖုန်ထားတိတ်နာ အိုနီထားလောင် တဝံလမွဲဝေဒါနော်စီလော။ ချက်ပလန်အနိုင်တန် တောက်တာ တိတ်ဝေဒါအာနာကုန်ထလန် ခေါင်ပယွင်ဖန်ယို မချုံမနဲ့ချက်အိုအားထောင်းဝုံ အယို ပေလအိုလန် လူဝေဒါနော် IIMM အခုအနာ လူအခွင့်အရေးကောင်စီအို တင်သွင်းလော်ဝေဒါချက်ပလန်။ တောက်တာ တိတ်ဝေဒါအာနာကုန်ထလန် ခေါင်ပယွင်ယို မချုံမနဲ့ချက်တဲ့အိုအားထောင်းဝေဒါကုန် အနော် ပေလအိုလန် လူဝေဒါနော် IIMM အခုအနာ လူအခွင့်အရေးကောင်စီ တင်သွင်းလော်ဝေဒါစီလော။ ကုလသမဂ္ဂ လူအခွင့်အရေးကောင်စီ ရဲ့ချီနွေနေထောင်းပါ ချောအိုကုန်ခါအို မြန်မာနိုင်ငံဆိုင်ရာ လွတ်လပ်သော စုံစမ်းစစ်ဆေးမှုယန္တရား အခုအနာ လော်ဝေဒါစီလော။ တောက်တာ တိတ်ဝေဒါအာနာယို အိုထောင်းတန်နေဘလဲရောက်စီလော။ လာနော်ဘူးတိ မချုံမနဲ့ချက်တဲ့ ဒူထောင်းဝေဒါစီလော။ ခေါင်ပယွင်ဖန်ယို လောင်ပါချက်တတောက်အိုဝေဒါကို ဂိနိုင်ခုံတိခေါင်နော်တိ ချက်ခဲခေါင်ထီဝေဒါခေါင်ချန် ကလီထောင်းဝေဒါနကျုံနော် အသိမနီဖီဝေဒါအတာအိုဝေဒါစီလော။ အီဘာလော်လောက်ချိတ်ဆိုင်ဘူးဒူ မွဲချက်ခလိုင်ပလုတ်တတနော် တောက်ပိုင်အီလော အကုတ်လဲထိခေါင်လောက်ချိတ် ချက်လောင်ဒါပန်ထိခေါင်ဒီ ခေါင်ပယွင်နော် ကျူးလွန်ဝေအထလန်ထား မချုံမနဲ့ချက်မယို ပကုတ်ထားပါအထောက်ထားအိုဝေဒါအခုကျုံ ပအကုတ်လဲ မကလီစ မပန်ပူဖီ ပြစ်ဒဏ်လအိုဝေ တန်တရအိုထား ဘေးအစုတ်တမနီတူအကောင် မဘာမဘူမချန်ဖီ လူဝေဒါယို လော်ဝေဒါစီလော။ ခေါင်ပယွင်ထိခေါင်ဟခဲ ချက်တော့အရှိတ်ဒူထောင်းဝေဒါကို ပယွင်တောက်တာဒီ ရခိုင်တောက်တာ ချက်တော့ကဲထောင်းဝေဒါယို ရခိုင်ခေါင်ကနော်ဖန် အရသာအဂါလက်အထုံဖန် ဘာထိုင်အိုဝေဒါနော် အစီရင်ခံဖန်အို တင်သွင်းလော်ဝေဒါစီလော။ ချက်ပလန်အလောင်ခိုင်ထောင်းနော် တောက်တာထန်ကျုံတာ မချီမိုယို ယိုင်လအီ PDF အင်ဆိုင် တုတ်တာလော်ဝေဒါချက်ပလန်။ စက်တင်ဘာလခွေတောင်ခါ တုတ်တာဝေဒါချက်တော့အနိုင် လော်ပြထောင်းဝေဒါချက်ခလိုင်ယို PDF အင်ဆိုင်နော် ကီလော်ထားဝေဒါစီလော။ PDF ယို တောက်ချက်တော့ချက်မလဖာယို ချက်လောင်ဒါလကျုံ တနောင်လကျုံအို တောက်ဝေဒါလမွဲ တောက်ဝေဒါထိခေါင်ထန်ဘိုင်ဖန်နော်စီလော။ တောက်ချက်တော့ ထိခေါင်ထန်ဘိုင်ဖန် နီဝေဒါစီလော။ တော့အဖန် ချက်တီရအားထောင်းဝေ ရှမ်းမန်းစစ်ဆင်ရေးဒီ မြင်းခြံခရိုင် အထူးစစ်ဆင်ရေးနော်စီလော။ မိုးကုတ်၊ တကောင်း၊ စဉ့်ကူး၊ ဒီပဲယင်း၊ နွားထိုးကြီး၊ သပိတ်ကျင်း ဒုံတဲ့လဖာနော် ပြည်သူ့ကာကွယ်ရေးတပ်မတော် တိန်နီထားဝေဒါကို အနိုင်လဲ တောက်ချက်လောင်ဒါဖန် ထီချိုင်၊ ပင်လယ်ကူး၊ ပင်လယ်ဘူး၊ အင်းတော် ဒုံတဲ့လဖာအို တောက်ဝေဒါချက်တော့နော်စီလော။ တိတ်ဒုံ တောက်ဝေဒါချက်တော့နီဝေဒါအခုကျုံ PDF တဲ့နော် တောက်ချက်တော့ ထယောတော်ထောင်းအိုဝေဒါနော် ချက်တော့ဖန်ယို တောက်နဲနီလောင်အိုဝေဒါစီလော။ အခါယိုဆိုင်ဘူး မန္တလေးဒုံဒီ မိတ္ထီလာဒုံအနိုင်အို လီတောက်ဝေဒါချက်တော့ယ PDF အိုနီထားချက်လောင် အားထောင်းဝေဒါနော် ဒါဘာယောင်နော် လော်ဝေဒါစီလော။ ကြောင်ဖို့ နင်တို့နင်ချီလိန်နေလောက်ကို ပြည်သူ့ကာကွယ်ရေးတပ်မတော်ဒီ ပကဖ အကုတ်လဲနော် မတောက်ဝေ မချုံမနဲ့ချက်တော့တာထုံလော်အိုလန်နော် တောက်နဲလောင်အိုဝေဒါယို PDF အင်ဆိုင် တုတ်တာလော်ဝေဒါစီလော။ ချောနာကန်လူ NUG ရေဒီယိုစတော့ကလဲ တဖို့ဝဲမူပါကမလို့တဲ့ကိုအဒီ စကုတ်ချက်တာဒူနာနော်ဆိုင်။